ເກັບເປັນຫຼາຍແສນ ເຈົ້າກໍໄປຂັດຂວາງລາວ ບໍ່ເຮັດສົງຄາມ ບໍ່ເຮັດສົງຄາມ ຢ້ານເຮັດສົງຄາມ ມັນເປັນເປົ້າໝາຍໃຫຍ່ໃດ໋ພີ່ນ້ອງ. ຄືເຈົ້າເປັນພະຍາດ ເຈົ້າເປັນພະຍາດ ບໍ່ໃຫ້ປົວ ຢ່າກິນຢາເດ້ ຢ່າຜ່າຕັດເດ້. ຂ້າພະເຈົ້າມອງໄປໃນມຸມນີ້ ກອງເຊຍຫັ້ນແຫຼະ ດີບໍ່ດີແມ່ນໂຕເຂົາເຈົ້າເອງນັ້ນແຫຼະ. ໂຕເຂົາເຈົ້າເອງນະມາຕອບນີ້ນະ ແມ່ນກອງເຊຍນັ້ນແຫຼະ. ມີຄົນອາເມລິການີ້ ຄົນລາວກໍຫຼາຍ ອຽນນຳນະ. ໂອ້ຍ ໄຫ້ຮ້ອງທ້ອງແຕກ ຄົນຂາກຸດແຂ້ງຂາດ ຄົນເສຍອົງຄະ ຊັກແງກໆຢູ່ກໍໂຈມໄປນະ ດຽວນີ້ນະ ໂຈມລົງຈາກຕຽງໄປນະ ໄປເອົາສັນຕິພາບ. ພວກເຈົ້າບໍ່ແປກວ່າເອົາຄົນເສຍອົງຄະແລ້ວໄປເອົາສັນຕິພາບຫັ້ນນະ. ຊຸກລໍ້ຄົນເສຍອົງຄະໄປລັບຫັ້ນນະ. ພວກເຈົ້າບໍ່ແປກຫວາ? ຂ້າພະເຈົ້າມັນແປກເດ້. ເຂົາຕຽມໄວ້ໝົດແລ້ວ ຂ້າພະເຈົ້າວ່າ. ພວກເດໂມແຄຣັດເຂົາຈັດສາກໄວ້ເບິດແລ້ວ. ອີນາຍທູດຫັ້ນນະ ລາວຕຽມການໄວ້ກ່ອນແລ້ວ ເພື່ອຈະຫາສຽງໃຫ້ພວກໄບເດັນນີ້ນະ. ອັນນີ້ກໍຕຽມການລັກຕ້ອນເລືອກຕັ້ງ ເລືອກຕັ້ງໃນເທີມທີສອງນີ້ ໃຫ້ໂດນັລ ທຣຳຕົກ. ໃສ່ຄວາມຫາເລື່ອງປັ່ນກັນຕັ້ງແຕ່ປະເທດໄທ ປັ່ນກັນທົ່ວໂລກນີ້ນະ. ສະຖານີຂອງໄທທຸກຊ່ອງຕ້ອງດ່າທ້າວທຣຳ ຕ້ອງໃສ່ຄວາມທ້າວທຣຳ. ນີ້ ເວລາພວກເຮົາເປັນອົບພະຍົບຫັ້ນເດ້ເນາະ ປູລະ ເວລາມັນ ພວກລາວແດງມາຈູດສູນນັ້ນ ມີບໍ່ ອັນ ຄົນມາ? ເຫັນແຕ່ເລຂາພະສັງຄະລາດລາວມາ ເອົາຂອງມາຊ່ວຍເຫຼືອ ແຕ່ບໍ່ເຫັນພະພວກເດີນສາຍສັນຕິພາບໄດ້ແຫຼະ. ອັນນີ້ໜ້າຄິດພີ່ນ້ອງ ໜ້າຄິດ. ຜູ້ມັກກະຕາມ ຜູ້ບໍ່ມັກກະຢ່າ ຜູ້ຊິຕອບໂຕ້ກະຕອບມາໄດ້ເລີຍພີ່ນ້ອງ ບໍ່ເປັນຫຍັງ. ຂ້າພະເຈົ້າໃຫ້ໂອກາດເດ້ ໃຫ້ໂອກາດພວກທ່ານຄວາມຄິດຄວາມເຫັນນີ້ນະ ໃຫ້ທຸກຄົນຫຼາຍໆຄົນມາວິໄຈ ເພື່ອເຮົາຢາກຮູ້ຄວາມຈິງເດ້. ຖ້າບໍ່ແຍ່ຄວາມຈິງກໍບໍ່ອອກມາໄດ໋ ມັນໃກ້ຊິອອກມາແລ້ວຄວາມຈິງ. ແຕ່ຂ້າພະເຈົ້າເຊື່ອວ່າຢູ່ທາງຫຼັງນັ້ນແມ່ນເລື່ອງນີ້. ໂອ້ ຂ້າພະເຈົ້າໄມ່ເຊື່ອວ່າທາງຈິດວິນຍານນະ ສະປິຣິດທາງວິນຍານນີ້ໄມ່ເຊື່ອທີ່ພະພວກນີ້ນະ. ເຈົ້າຫາສຽງ ອັນນີ້ຫາສຽງພີ່ນ້ອງ ເດີນທາງຫາສຽງ ເປັນການເມືອງ ຊິເວົ້າແນວໃດກໍເວົ້າ ຕິດິນບໍ່ຫຼຸດດອກ ຂ້າພະເຈົ້າບອກແມ່ນການເມືອງ. ສະແດງວ່າຕາຕະລາເຈົ້າຢູ່ບ້ານເຈົ້າ ເຈົ້າບໍ່ໄດ້ມີມະໂນສຳນຶກເປັນມະນຸດຫວາ? ເຈົ້າໄມ່ໄດ້ມີຄວາມຄິດເປັນສັນຕິພາບຫວາ? ເຈົ້າຄິດແຕ່ທຸກຄົນເປັນສັດຕູໄໝ? ຢູ່ບ້ານກໍມີຄວາມສຳນຶກເປັນມະນຸດ ມີຄວາມຍຸຕິທຳໃນບ້ານຕົວເອງຢູ່ແລ້ວ ໃນປະເທດຕົວເອງຢູ່ແລ້ວ. ຈະໃຫ້ພະຈາກອື່ນມາຂ້າມປະເທດມາຫາສັນຕິພາບເຫຼີ? ຫາສາສະໜາອື່ນມາຫາສັນຕິພາບໃນປະເທດຂອງເຂົາເຫຼີ? ນະ ເຂົ້າໃຈໄໝ? ຕ້ອງຄິດເບິ່ງດູ ອາເມລິການີ້ຈະຈ້ຳຈ້າງຈ້ຳເຈ ໄມ່ມີຄວາມຍຸຕິທຳ ຈົນຕ້ອງການພະຈາກປະເທດອື່ນມາເດີນເພື່ອສັນຕິພາບ. ວ້າວ ເພິ່ນບອກວ່າ ເພິ່ນຢ່າຂຽນຫຼັງບ້ານແມ່ ຂຽນອອກມາທາງໜ້າແມ່. ກໍໄອ້ທຳ ມັນ ເຫ້ຍຈິງໆ ໃຊ້ພາສີປະເທດເລັກໆໄງ ວ່າຊັ້ນ. ອໍ ຖ້າເຂົາໃຊ້ກັບພາສີກັບປະເທດເລັກໆ ກໍຢ່າໄປຄ້າຂາຍກັບເຂົາຊິ ຖ້າໄມ່ຊອບເຂົາ. ກຽດອາເມລິກາຂະໜາດນັ້ນ ກໍໄມ່ຕ້ອງໄປຄ້າຂາຍກັບເຂົາຊິ ໄປຄ້າຂາຍກັບຈີນ ໄປຄ້າຂາຍກັບຣັດເຊຍ ໄປຄ້າຂາຍກັບປະເທດຫວຽດນາມພຸ້ນຊິ ຖ້າກຽດອາເມລິກາຂະໜາດນັ້ນ. ຖ້າບອກວ່າເຂົາຂຶ້ນພາສີນະ ໄມ່ຕ້ອງໄປຄ້າຂາຍກັບເຂົານະ. ຄຸນກຽດ ເຂົາໃຫ້ຄຸນຟຣີ ຄຸນໄມ່ຮູ້ ແຕ່ເຂົາຂຶ້ນພາສີ ເຂົາກໍມີເຫດຜົນຂອງເຂົາ. ຖ້າກຽດອາເມລິກາ ໄມ່ຕ້ອງຂາຍ ຢ່າງການາດານີ້ ຖ້າກຽດໄມ່ຕ້ອງຂາຍ ແຕ່ຢູ່ໄດ້ໄໝລະ? ປິດຊາຍແດນການາດາຜົມນີ້ນະ ຖ້າໄມ່ຢາກຂາຍອາເມລິການີ້ ແຕ່ທຳໄມ່ໄດ້ ເພາະຫາຍໃຈນຳອາເມລິກາ 70 ເປີເຊັນ. ມັກຄານີບອກວ່າບໍ່ມັກອາເມລິກາ ອາເມລິກາຂົ່ມຂູ່ຫຼາຍ ບໍ່ມັກ ແລ່ນໄປຫາຈີນ ກັບຄືນມາໄດ້ແລ່ນໄປຫາຕາທຳຄືເກົ່າ. ຈະເອົາປຽບອາເມລິກາມາຈັກປີແລ້ວ? ເຂົາໃຫ້ພາສີປະເທດໄທນີ້ 2,000 ລາຍການ ເຂົາບໍ່ເກັບພາສີເຈົ້າ. ເຈົ້າໄດ້ມາເປັນ 40-50 ປີມາແລ້ວ. ປະເທດໄທໄດ້ປະໂຫຍດຈາກອາເມລິກາ 40-50 ປີມາແລ້ວໃດ໋. 1,000 ລາຍການເຂົາບໍ່ໄດ້ເກັບພາສີນະ. ແມ່ນມາບາດນີ້ເຂົາຊິເກັບພາສີ ຈົນເຈັກຈົນຈີນໃນປະເທດໄທລວຍຢ່າງໃຫຍ່. ນີ້ ເວົ້າມາສຸດທ້າຍກໍມາເວົ້າເລື່ອງເງິນເດ້ຫັ້ນນະ ມາເວົ້າເລື່ອງຕໍ່ຕ້ານອາເມລິກາເລີຍເດ້ຫັ້ນນະ. ກໍຍັງວ່າ ຄັນບໍ່ມັກອາເມລິກາແທ້ໆ ຢ່າໄປຂາຍໃຫ້ມັນ. ອາເມລິກາມັນອຶດມັນຢາກ. ເຈົ້າຢ່າໄປຄ້າໄປຂາຍກັບອາເມລິກາ. ນີ້ ແມ່ນປະຢູນ. ປະຢູນເວົ້າຖືກເດີ ຂໍ້ນີ້ເດີ. ຄັນວ່າຖ້າທຳເກັບພາສີ ເຈົ້າກໍບໍ່ຕ້ອງໄປຄົບຄ້າສະມາຄົມກັບມັນຕົວະ ອາເມລິກາ. ມັນຊົ່ວມັນເລວ ຖ້າທຳ ເຈົ້າບໍ່ຕ້ອງໄປຄົບກັບມັນ. ຢຸດຄ້າຂາຍ ຢຸດກິນຂອງອາເມລິກາໄປທຳໄມ? ບໍ່ຕ້ອງໄປຄົບຄ້າສະມາຄົມກັບອາເມລິກາຫັ້ນນະ. ຊັງອາເມລິກາແຮງ ບໍ່ຕ້ອງໄປນັ້ນ. ພຸ້ນ ໄປຄ້າກັບອີຣານພຸ້ນ, ພຸ້ນ ໄປຄ້າກັບຣັດເຊຍພຸ້ນ, ໄປເຂົ້າບຣິກພຸ້ນ, ໄປໂລດ. ອາເມລິກາເຂົາຮູ້. ເອົາ ເວົ້າຕາມຄວາມຈິງເດ້ນີ້, ຄັນບໍ່ມັກກໍບໍ່ຕ້ອງຄົບນະ. ເຈົ້າໄດ້ເດຟິຊິດການຄ້າກັບເຂົາ, ເຈົ້າເອົາປຽບເຂົາມາຕະຫຼອດ. ມາມື້ນີ້ເຂົາມາຮຽກຮ້ອງນະ, ເຈົ້າຊິໃຫ້ກໍໃຫ້, ເຈົ້າບໍ່ໃຫ້ເຈົ້າກໍເຈລະຈາ. ແຕ່ກ່ອນສິ່ງບາງຢ່າງນີ້ເຂົາເອົາກັບເຈົ້ານັ້ນ ວ່າເປັນພັນລາຍການນະ ບໍ່ໄດ້ເສຍພາສີນະ, ແຕ່ຕອນນີ້ເຂົາໃຫ້ເສຍ. ໄມ່ມີໃຄກຽດຕໍ່ອາເມລິກາຄັບ ແຕ່ເຂົາໄມ່ຊອບທຳ. ກໍເລື່ອງຂອງຄຸນ ຖ້າຄຸນໄມ່ຊອບ, ແຕ່ຜົມຊອບ. ຜົມຊອບທຳ. ລາວບອກວ່າ ລາວໄມ່ເອົາອົບພະຍົບເຖື່ອນ. ນີ້ ຄົນລາວກໍຕາມ, ເຈົ້າມາຢູ່ນີ້ 50 ປີແລ້ວ ເຈົ້າຍັງບໍ່ມີສັນຊາດ, ເຈົ້າຍັງມາເຮັດຄວາມບໍ່ດີນີ້. ຖ້າມັນເກີດເລື່ອງມາ ກໍເຈົ້າຮັບຜິດຊອບເອງ, ເຈົ້າຊິໄປໂວຍວາຍອະໄລ? ຖ້າອ້າຍສະເຄາະຈັບຜິດ ກໍເອົາເລື່ອງຂອງອ້າຍ, ເຈົ້າກໍຟ້ອງອ້າຍຕິ, ຟ້ອງເຂົາ ຄັນເຂົາເຮັດຜິດ. ອ້າວ ໂອ້ ຜູ້ນຳແບບກ່ອນນະ ມັນເຂົ້າຂ້າງຄົນຜິດ, ເຂົ້າຂ້າງໂຈນຢູ່ຕະຫຼອດ. ຄົນອາເມລິກາເຂົາກໍບໍ່ແມ່ນຄວາຍ, ເຂົາກໍຄົນ. ເຈົ້າໄດ້ປະໂຫຍດຈາກເຂົາຢູ່ຕະຫຼອດ. ທຳເຂົາກໍເລືອກມາຈາກຄົນອາເມລິກາ, ເຂົາກໍເປັນຕົວແທນ. ຫົວໜ້າພັກເດໂມແຄຣັດເຈົ້າຂັດແຍ່ງອີຕາທຳນີ້ນະ, ຈົນສັ່ງຄົນໄປຍິງ. ຈັກໃຜສັ່ງຄົນໄປຍິງ ບໍ່ຮູ້. ສອງເທື່ອ. ເທື່ອທີໜຶ່ງນີ້ຫູຂາດໄປ ກໍຍັງໄດ້ຢູ່. ເອົາສານ, ເອົາຄະນະສານຕັດສິນບໍ່ໃຫ້ເຂົ້າມາເລືອກຕັ້ງ, ກີດກັນທຸກຢ່າງກໍຍັງໄດ້ຢູ່. ນະ ໃຊ່ ຖ້ຳມາແລ້ວກໍໄປ ແຕ່ລາວຢາກໄດ້ຕອນນີ້ ລາວຢາກໄດ້ຖ້ຳມາປາບຜະເດັດການ ຜະເດັດການເວເນຊູເອລານີ້ ຈັດການໂລດ ຜະເດັດການແບບນີ້ນະ ໂອເຄ ໄດ້ແລ້ວຫັ້ນນະ. ຜະເດັດການອີຣານຈັດການໂລດ ມັນເອົາອັນໂດຣນຊາຮິດໄປຂ້າຄົນອັນຢູເຄຣນ. ເອ ແລະເຈົ້າສັນຕິພາບ ເຈົ້າເຄີຍໄດ້ເວົ້າໃຫ້ມັນບໍ່ ອັນປະເທດອີຣານຫັ້ນ ມັນຜະລິດອາວຸດໄປຂ້າຄົນໃນປະເທດອື່ນນະ ເຈົ້າໄດ້ເວົ້າບໍ່? ເຈົ້າໄດ້ເວົ້າບໍ່? ມັນສົ່ງໂດຣນຊາຮິດ ຖາມວ່າຄົນຢູເຄຣນໄປເຮັດຫຍັງໃຫ້ຄົນອີຣານ? ຄົນຢູເຄຣນໄປເຮັດຫຍັງໃຫ້ຄົນອີຣານ? ຫື? ອີຕາທຳລາວພະຍາຍາມຢາກແກ້ສົງຄາມນີ້ ສົງຄາມໄທລາວກໍຢາກແກ້ ສົງຄາມອັນຕາຈິກກັບອັນ ຄືຫຍັງ ອາກເມເນຍບໍ ກໍແກ້ໄປແລ້ວ. ສົງຄາມອິນເດຍກັບປາກິສຖານລາວກໍແກ້ໄປແລ້ວ. ຕາທຳນີ້ຫຼາຍຢ່າງໃດ໋ ລາວໄດ້ໃດ໋ ລາວໄດ້ຫຼາຍຢ່າງໃດ໋. ໃຜຊິມັກ ໃຜຊິບໍ່ມັກ ແຕ່ຂ້າພະເຈົ້າມັກຄົນແບບນີ້ມາ. ຢາກໃຫ້ລາວຢູ່ໄປອີກຈັກ 2 ຈັກ 4 ປີເພື່ອພິສູດນະ. ຫຼັງຈາກນັ້ນລາວໄປກໍເລື່ອງຂອງລາວ. ແຕ່ຂ້າພະເຈົ້າຕ້ອງການຄົນແບບນີ້. ໄມ່ໃຊ່ເລື່ອງໃຫຍ່ຄັບ ຈຳໄວ້ວ່າໄທຄືສູນລວມອຳນາດແຖບພູມິພາກນີ້ຢູ່ແລ້ວ ວ່າແຕ່ເມກາຈະຍອມເສຍໄທໄໝ? ກໍສຳຄັນຢູ່ໃດ໋. ລຸງກໍບໍ່ຢາກໃຫ້ເຈົ້າເສຍໄທນະ. ເຈົ້າກໍຮູ້ການເມືອງຢູ່ບໍ່ ເຈົ້າເວົ້ານີ້ນະ? ແລ້ວເຈົ້າກໍຮູ້ຢູ່ບໍ່ ວ່າເຈົ້າເວົ້າຫຍັງນີ້ນະ? ຮະ? ເຈົ້າກໍຮູ້ຢູ່ບໍ່? ຢ່າຄິດວ່າແຕ່ຖືກຢ່າງດຽວວ່າແດງ. ວ່າຖືກຢ່າງດຽວບໍ? ເລື່ອງຜິດໄມ່ຄິດເຫັນບໍ? ມີແຕ່ໄທດີເບິດໂລກນີ້ ມັນກໍບໍ່ໄດ້ແມ່ນໄດ໋ແດງເອີຍ. ແນວດີກໍມີ ແນວບໍ່ດີກໍມີ ເຮົາກໍບໍ່ໄດ້ເວົ້າກັນ ເຮົາເປັນພີ່ນ້ອງກັນເນາະ ເຮົາບໍ່ໄດ້ຖຽງມາເລື່ອງດີເລື່ອງບໍ່ດີ. ສັນທະນາວ່າ ແລະ ອາຍຸກັບສຸຂະພາບຄຸນໄຕ່ຕອງດີໆ ສຳລັບທຳ ໄມ່ກ່ຽວກັນນະ ໄມ່ກ່ຽວກັນນະ. ຖ້າທຳໄມ່ຢູ່ ເຂົາກໍເອົາຜູ້ລອງຂຶ້ນມາ ສັນທະນາ. ຖ້າໄມ່ຢູ່ ເຂົາກໍເອົາຜູ້ລອງຂຶ້ນມາ. ຖືກຕ້ອງອີກ ປະຢູນ ອັນນີ້ກໍໄດ້. ເມກາໄມ່ຍອມເສຍໄທ ແຕ່ກໍໄມ່ຢາກໃຫ້ໄທໄປເປັນຜະເດັດການເຊັ່ນກັນຄັບ. ໃຊ່ ອາເມລິກາເຂົາປະຄັບປະຄອງມາທຸກຍຸກທຸກສະໄໝ ທຸກລັດຖະບານ ເຂົາພະຍາຍາມຮັກສາຄວາມສຳພັນກັບໄທໄວ້. ບໍ່ ອັນນີ້ໃຫ້ໄດ້ເຫດໄດ້ຜົນ ນ້ອງລັດດາວອນ. ເຮົາໃຫ້ຄົນເຂົາເວົ້າຂຶ້ນມາ ແລະ ເຮົາຈະປະເສດ ກໍສະແດງວ່າອາເມລິກາເປັນຜະເດັດການຊິ. ອ້າວ ເຈົ້າຢາກວ່າເປັນຜະເດັດການກໍວ່າເປັນ ກໍຍັງວ່າຢ່າຄົບກັບມັນ ຜະເດັດການຫັ້ນນະ. ປະເທດເຈົ້າດີກວ່າອາເມລິກາ ແລະ ຄົນໄທນີ້ດີກວ່າອາເມລິກາທັງໝົດຊັ້ນບໍ? ເຈົ້າກໍເບິ່ງເອົາຕິ ມັນໄມ່ໄດ້ຖືກທັງໝົດດອກນະ. ບາງຄັ້ງກໍດີ ລັດຖະບານໄທກໍໄດ້ ໄມ່ໄດ້ໃຊ່ວ່າຄົນໄທນະ ລັດຖະບານແຕ່ລະຍຸກແຕ່ລະສະໄໝ ບາງຄົນດີ ບາງຄົນໄມ່ດີ. ເຈົ້າຊິກຽດທຳ ຂ້າພະເຈົ້າບໍ່ຢາກໄດ້ທຳມາຕອນນີ້ ຢາກໄດ້ຄົນແບບນີ້ ຢາກໄດ້ຄົນມາຈັດການກັບຜະເດັດການ, ເຈົ້າມັກບໍ່ມັກບໍ່ກ່ຽວກັນ.